ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ ለትሌኮ አኽባር ቀድም እግልኩም። ሰልፍ ለዐባይ አርእሱም። ሓክም አቅሊም ዐንሰበ ክዳማት እጅትማዕየት ወበራምጃት ገማል ምዴርየት ገለብ ባገነ ሐድጋም። ፈርዕ እዳረት ወማልየት አቅሊም ምግብ እግል እዳሪን ደዋይሕ ወመመቅርሐት ሸቅል ተእሂል ሀባ። እት ምዴርየት ሐልሐል እት ሕፍዘት ማይ ወጨበል ለረከዛ ፊራሮ በራምጅ ዐማር ልሰርገል ሀላ። አሜሪካ ምን ላዋሽ እደይ እት ቀድየት ጀዚረት ታይዋን እግል ትትጀመል ቻይና ሊካ ቀደመት። ስዊድን ወፊንላንድ እት ሕልፍ ኔቶ ሐቆ አተያ እተ መንጠቀት ኒውክሌር ክም ትወትድ ሩስያ ሐዘረት። እት ጃፓን ደዓም ክስሐ ጋዝ እብ 5 ምን ምእት ክም ነቅሳ ተቃሪር ሕኩመት ለደውለት። ኮሮና ቫይረስ እንደ ጸንሐ ዲቡ፣ ዲብ እስብዳልየት አቅሊም ምግብ መርዓየት ሕክምና ትገብእ እግሉ ለጸንሐት ኦሮ መዋጥን እንደ ሐያት ሳርሐ። በአሳስ እሊ፣ እብ ዓመት ዕልብ ለእብ ቫይረስ ኮሮና ለሐመው መዋጥኒን፣ አስክላ ዮም 9733 ባጽሕ ሀላ። 9627 ምን እሎም እንደ ሐየው ለትሳርሐው፣ 103 ለሞተው፣ ሰለስ ህዬ ልሳዕ ዲብ እስብዳልየት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት 15 አብሪል ሰነት 2022። ሓክም አቅሊም ዐንሰበ ሰፊር ዐብደለ ሙሰ፣ እት ዮም 14 አብሪል ዲብ ሙዴርየት ገለብ ለሀላ መአሰሳት ከደማት እጅትማዕየት ወበራምጃት ገማል እግል ልዕፌ ዝያረት ወደ። እሊ ለከስስ ተቅሪር ብነ፣ ተፋሲሉ ምን መንሱር ዑስማን። ሓክም አቅሊም ዐንሰበ ሰፊር ዐብደለ ሙሰ፣ እት ዮም 14 አፕሪል ዲብ ምዴርየት ገለብ ለህለያ መአሰሳት ከደማት እጅትማዕየት ወበራምጅ ዐማር እግል ልዕፌ ጀውለት ወዳ። ለእዳራት ደዋዬሕ፣ ቅሩሕ፣ አይባባ ወመሕላብ ለከምከመት ጀውለት፣ ለአግዳ እብ መጅተማዕ ለልሰርገል ወራታት ሕፍዘት ማይ ወትርበት ወሸትል እግል አትናያት ክምሰልሆማ፣ ሓለት ብንየት ተሕትየት ወከደማት እጅትማዕየት እንደ ዐፋ፣ ለህለ መሓግዝ ሐል እግል ልርከብ፣ ምስል ሸዐብ ወለትከስሶም ጀሃት እግል ልህደግ ለአመማቱ። ምስል ስካን እት ለወደዩ ህድግ ሰፊር ዐብደላ፣ ሸዐብ ለአሻረካ በራምጅ ዐማር ፍገሪት ሰኒ ለቡ ሰበት ቱ፣ እብ ለትወቀለ እግል ልትሸቀቡ፣ እግል ሐረከት ምሽክለት ጋብእ ለጸንሐ አግቡይ መዋሰላት እብ ኬዋ እግል ልስኔ፣ ክምሰልሁማ፣ መሕገዝ ማይ ሲቶ ሐል እግል ልርከብ፣ እብ መባደረት መጅተማዕ ረህያ እግል ትሸቀ ትፋና። ስካን እት ለቀደመው ረአይ፣ መድረሰት ካልኣይት ደረጀት ወመሓግዝ መዋሰላት ሐል እግል ልግባእ ዲቡ፣ መሕገዝ ማይ ጽሩይ ናይ አዳም ወንዋይ ሐል እግል ልርከብ፣ ከዛን እግል ልሸቄ ክምሰልሁማ፣ ገበይ ምሕላብ ቅሩሕ እግል አስነዮት ለገብእ ፊራሮ ማቶት እብ ማሽነሪ እግል ልሰዴ ለልብል አራእ ወአፍካር ቀደመው። ሓክም አቅሊም ዐንሰበ ሰፊር ዐብደለ ሙሳ እት ለአስመዐያ ናይ መከለሲ ከሊመት፣ መሓግዝ ክም አውለውያቱ ሐል እግል ልግባእ ዲቡ ክም ልሸቀ ዲቡ ሐቆ ለአከዳ፣ እብ መጅተማዕ እግል ልሸቀ ስታት ለፈግር ዲቡ መሻርዕ ዲባ ለትሐደደ እግሉ ወቅት እግል ልትመም ወጌማም እግል ልግባእ ዲቡ ተሐሰባ። ዲብለ ጀውለት፣ ሰክረቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ፣ ምዲር ዓም ፈርዕ ብነእ ዐማር ክምሰልሁማ፣ ምዲር ምዴርየት ገለብ ወመስኡሊን ሐርስ ሹሩካም ዐለው። እሊ ክእነ እት እንቱ፣ እብ አሳስ ለተሀየበ መምሬሕ ስካን ለድዋራት እግል ክልኤ ወሬሕ ለለአተላሌ ፊራሮ ሽቅየት አክረት ወአሽረዓት፣ ካረሮት አወድግ ክምሰልሁማ፣ አዳለዮት ሕፈር ወአስነዮት ጽርግያ ረድምየት እምቡታም ክም ህለው፣ ምዲር ምዴርየት ገለብ አሰይድ የማነ መብራህቱ ሐበራ። ፈርዕ እዳረት ወማልየት አቅሊም ምግብ እግል 166 ሐዳይስ ለትሐረው እዳሪን ደዋይሕ ወመመቅርሐት ሽቅል ተእሂል ሀበ። ለተእሂል እዳረት ወማርሒት፣ ነዘሞት ወቅት ወአላት፣ እዳረት ወሕፍዘት ወሳይቅ፣ እዳረት እተይ ማልየት ወበቃዐት ከደማት ለከምከማ ቱ። እት ካቲማ ለተእሂል ሙዲር ዓም ፈርዕ እዳረት ወማልየት አሰይድ ተኪኤ ቀለተ፣ ጠወሮት መቅደረት አዳም አውለውየት ለአቅሊም ክምቱ እንደ አሸራ፣ ለተእሂል ነስአው ሻፍግ ወከደማት ባቅዕ እግል ለሀቦ ትላከ። መስኡል ውሕደት ጠወሮት መቅደረት አዳም አሰይድ በረኸት ታደሰ ህዬ፣ ለተእሂል መቅደረቶም ዲብ ወግም ለአታ ወመታክል ሽቅል ሐል እግል ልውደው እግሉ ክም ሰድዮም ወደሐ። ለተእሂል ለነስአው እብ ጀሀቶም እባ ተእሂል ከደማት ባቅዕ ክም ለህይቦ አከደው። መምቅርሐይ ሽቅል እዳረት ለአቅሊም አሰይድ ዘርኢት ተወልደብርሃን፣ ኤታን ሕኩመት እግል ልሰርገል ወስካን ከደማት ባቅዕ እግል ልርከቦ፣ እዳራት ለአቅሊም መጦሮም ክምሰል ህለው አከደ። ዲብ ሙዴርየት ሐልሐል እት ሕፍዘት ማይ ወጨበል ለረከዛ ፊራሮ በራምጃት ዐማር ልሰርገል ሀላ። በአሳስ ለፈግራ ስታት ስካን እዳራት ደዋይ ሐልሐል፣ መለብሶ፣ ማይ አዋልድ፣ ረሀይ፣ ቀርጸት፣ እንራቁበት ወገበይ አለቡ ምን ወርሕ ሐተ እንደ አንበተው እት ሳምን ክልኤ አምዕል እት ልትፈረሮ ሽቅል ሰኒ ሰርግሎ ክም ህለው ሙዲር እዳረት ደዋይሕ መለብሶ አሰይድ እብራሂም ሓምድ ሐበራ። መስኡል መክተብ ሐርስ ዲብለ ሙዴርየት አሰይድ ወልደንኪኤል አብርሃ ህዬ፣ ካድም ለስካን ፍገሪት ፈዛዐት ውቅል ክምታ ወአስክላ ዝያድ 34 ሄክታር ክምሰል ሳወ ሐበራ። ስካን ሽብህ መዲነት ሐልሐልመ እት ሳምን ሰለስ አምዕል ዲብ ልትፈረሮ ጽርግያታት ርድምየት ለእሰኑ ወእቡ ሓይዝ ለከርብ አድዋራት ሳው ክም ሀለው ወኪል ኤሪና ሐበረ። መሻርከት እተ ሀበው ረአይ፣ ሒን ከረም ወራታቶም ለዐንቅፍ ለሀለ ክጡጥ መዋሰላት ሐል አሳሲ እግል ልርከብ፣ ኩብሪ እግል ልትበነ ትላከው ወተረቶም ክም ወዱ ህዬ አከደው። ሸባብ ሸቃላ መአሰሳት ሕኩመት ሙዴርየት ሐጋት እት ዮም 5 አብሪል ራብዓይ ርቱብ እጅትማዖም ሰርገለው። መስኡል ለተንዚም ሻብ ጠዓመ ማሉ እት ለቀደመዩ ተቅሪር፣ እተ ሐልፈ አርበዕ ሰነት እት ገማል፣ እጅትማዕየት፣ እቅትሳድ፣ ርያደት ወስያሰት ለትሰርገለ ወራታት እብ ፈዛዐት እግል ልትወቀል አትፋቀደ። መስኡል መሕበር ወጠን ሸባባት ወደረሰ ኤረትርያ ፈርዕ አቅሊም ዐንሰባ ሻብ አዛዚ በረኸትአብ እብ ጀህቱ፣ ዶሮም ሐቆ ለሐመደ፣ ሐድ 45 ሸባብ ሸቃላ ሙዴርየት ሀበሮ፣ ክል ምኖም ዎር-ዎሮት ውላድ ሹሀዳእ አው ዓይለት ሹሀዳእ እግል ራዕዮት ለረፍዐወ መስኡልየት ብዕዳምመ እግል ልትለዋ ተሐሰበ። መስኡሊን ቀድያት ስያሰት ወተንዚም ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ መምህር ሳልሕ እብራሂም ወመምህር እስማዒል መሐመድ ኑር ህዬ፣ ሸባብ ሸቃላ እግል መጅተመዖም ወዱ ለህለው አበርካት ዐቢ ክምሰልቱ ሐቆ ለሐበረው፣ ወራታቶም ዝያድ እግል ለአደቅቦ ትፋነው። መስኡል መሕበር ወጠን ሸባባት ወደረሰ ኤረትርያ ወስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ሙዴርየት ሐጋት፣ ዲብ እሊ በርናምጅ ለቦም ትረአይ እባ ገንሕ ከሊማት አስመዐው። ዲብ ደንጎባ ለሸባን 15 አንፋር ለባ መመቅረሐይት ልጅነት ሐቆ ለሐረው፣ በርናምጅ ገማል እግል ልትዐወት ወፈርያቶም እግል ልትጠወር ክምሰል ልትጻገሞ አከደው። ዲብ ባጽዕ፣ ፖሊስ ትራፊክ አቅሊም ቅብለት በሐር ቀየሕ፣ አምር ሸባብ ዲብ ቃኑን ትራፊክ እግል ወቀሎት እብለ ወድዩ ለሀላ ወቀይ፣ እት ዮም 13 አብሪል እግል ደረሳ ካልኣይት ደረጀት ባጽዕ ተእሂል ሀባ። ቃይድ ለመክተብ ሜጀር ንርአዮ ጸጋይ እተ ሀበዩ ሸሬሕ፣ እብ ሰበብ ኢመትሐሳር መትነፈዐት ጽርግያ ሳድፍ ለሀላ ብቆት ትራፊክ እግል ዳፍዖት ፈህም ወቀሎት ምህም ክምሰልቱ ሸርሐ። መስኡል ብሑስ ኮርፕራል ኢሰያስ ብርሃኔ ህዬ፣ ገበይካ ወሪምካ ይዕቅበት፣ ሸፋገት ወብዕድ ገሌ ምንላ ነዋቅስ ደረሳ ክምሰል ተአሸረ ወእግል ደሐን ናዮም ዲብ ሐረከቶም እግል ልትደገጎ ትፋነ። መሻርከት እብ ጀህቶም፣ ሕዲነ አሻይር ትራፊክ፣ እብር ገበይ አጋር፣ ሸፋገት ወመትነፈዐት ተለፉን መደት ስዋገት አስባብ ብቆት ክምቱ ወእግል ልትከረዕ ምስል ፖሊስ ትራፊክ ክምሰል ልትዓወኖ አከደው። ሐቆላ ሙሲቀት ሐጫር አኽባር ካርጅ። አሜሪካ እት ጀዛይር ታይዋን ትወድዮ ለህሌት ላዋሽ እደይ እግል ትትጀመል ምኑ ውዛረት ድፋዕ ቻይና ዮም ሊካ ቀደመት። ለውዛረት እለ ሊካ ለቀደመት፣ እዳረት ጆ ባይደን ስስ ነፈር ለሸምል ሐሽም ሉክ ማል 14 አብሪል አስካ ጀዚረት ሐቆ ለነድአቱ። በዐል ንሳል ውዛረት ድፋዕ ቻይና ለምስዳር ሲያሰት ሐተ ቻይና ለትከይድ ወኢመፋሀመት ዐዱ ወአሜሪካ ለትከልም ክምሰልተ አፍሀመ። አሜሪካ እግል ታይዋን መላይን ዶላር ለዐውሉ ጽዋር ክም አዝቤት፣ ቻይና እብ እንክራ እት ረአስ ለጀዚረት ምስዳር ሒለት እግል ትንሳእ ክምሰል ትቀድር ዲብ ተሐዝር ጸንሐት ተ። ስዊድን ወፊንላንድ አንፋር ሕልፍ ኔቶ ሐቆ ገብአያ፣ እትመ መንጠቀት ባልቲክ ጽዋር ኒኩሌር እግል ትውተድ ክምሰልቱ ሩስያ ሐዘረት። እሊ ተሕዚር ለድወል አንፋር ለእብ አሜሪካ ልትመራሕ ሕልፍ እግል ልግበአ እት መደት ቅርብት ክም ቀርራ ሐቆ ለሐበረያቱ። ምስዳር ለድወል አምን ናያ ክም ተሀድድ ለአሸረት ሕኩመት ሩስያ፣ መዳሊት ዐስከርየት እግል ቲዴ ክምሰል ትትቀሰብመ አፍሀመት። እሊ ዋይዲባት ዲብ መንጠቀት ምፍጋር ጸሓይ ኤውሮጳ ለህሌት ኢመስኩበት ዐስከርየት ወአምን ክምሰል ኬልም ልትጌመም። እት ጃፓን ደዓም ክስሕ ጋዝ እብ 5 ምን ምእት ክምሰል ነቅሳ ተቃሪር ሕኩመት ለደውለት ሐበረ። እት ሰነት 2020 ዝያድ 1.2 ቢልዮን ቶን ለዐላ ቅያስ ካርቦን ዳይኦክሳይድ ደዓም ዲብ 1.1 ቢልዮን ቶን ክምሰል ትከረ፣ መድሀር ለክስሐ ሄነ እብ ሰበብ ቫይረስ ኮሮና ለሀጎጋ ወራታት መሳንዕ ወበዲል ጣቀት ክምሰልቱ ለተቅሪር ለአሽር። ቅያስ ክስሐ ጀው እብ ብዝሐ ምን ላልትረአ ዲበን ድወል ዐለምና ላታ ጃፓን፣ አስክ ለ2030 ቅያስ ካርቦን ዳይኦክሳይድ ዲብ ተሐት ኦሮት ቢልዮን ቶን እግል ትክረዩ አመት ክም ህሌት ትሸርሕ። ክስሐ ጋዛት ምን አግደ አስባብ መትበዳል ጀው እድንያ ክምሰልቱ ልትሸረሕ። አርእስ ለአክባር እብ ድግማን። ሓክም እቅሊም ዐንሰባ ክዳማት እጅትማዕየት ወበራምጃት ገማል ምዴርየት ገለብ ባገን ሐድጋ። ፈርዕ እዳረት ወማልየት አቅሊም ምግብ እግል እዳሪን ደዋይሕ ወመቅርሐት ሸቅል ተእሂል ሀባ። እት ምዴርየት ሐልሐል እት ሕፍዘት ማይ ወጨበል ለረከዛ ፊራሮ በራምጃት ዐማር ልሰርገል ሀላ። አሜሪካ ምን ላዋሽ እደይ እት ቀድየት ጀዚረት ታይዋን እግል ትጀምል ቻይና ሊከ ቀደመት። ስዊድን ወፊንላንድ እት ሕልፍ ኔቶ ሐቆ አተያ እተ መንጠቀት ኑክሌር ክምሰል ትወትድ ሩስያ ተሐዝር። ጃፓን ደዓም ክስሐ ጋዝ እብ 5 ምን ምእት ክም መቅሳት ተቃሪር። ሓይሳም መተቅብለትና አክባር እብ ዓመት እትለ አትማም ህሌና፣ ምስለ ታሪክ።